ຕູ້ຄຳເລີຍບອກໃຫ້ຟັງວ່າຄວາມຮັກແພງເນຍ ຄວາມທີ່ບໍ່ມີຄວາມລັງກຽດເນຍ ແມ້ກະທັ່ງເຂົາບໍ່ມັກເຮົາເນຍ ເຮົາກໍຍັງປົກກະຕິ ໄປມາຫາສູ່ ຖ່າຍຄລິບ ມີຫຍັງແບ່ງປັນປົກກະຕິຄືເກົ່າເນາະ. ບໍ່ແມ່ນວ່າຊິນັ້ນ ເຮົາເຂົ້າໃຈວ່າຄຳວ່າເປັນພໍ່ເປັນແມ່ນີ້ ມັນບໍ່ມີຢາກໃຫ້ລູກໄດ້ຊົ່ວດອກເນາະ. ຄຳວ່າພໍ່ແມ່ນີ້ ທຸກຄົນເລີຍ ຕູ້ຄຳກ້າເອົາຄໍເປັນປະກັນເລີຍວ່າ ບໍ່ມີພໍ່ແມ່ຄົນໃດຢາກໃຫ້ລູກຊົ່ວ. ພໍ່ແມ່ລ້ຽງລູກມາໄດ້ແຕ່ກາຍ ຈົນໃຫຍ່ເຕີບໂຕ ແຕ່ຈິດໃຈຂອງລູກພໍ່ແມ່ລ້ຽງບໍ່ໄດ້. ຢູ່ທີ່ວ່າລູກຈະເປັນລູກກະຕັນຍູ ຫຼືຄິດເຖິງບຸນຄຸນພໍ່ແມ່ ຄິດໃສ່ພໍ່ແມ່ນະ ມັນກໍຢູ່ທີ່ຈິດໃຈລູກອີກເທື່ອໜຶ່ງເນາະ. ຄຳວ່າຊົ່ວນີ້ ບໍ່ມີພໍ່ແມ່ຄົນໃດຢາກໃຫ້ລູກຊົ່ວ ອັນນີ້ຕູ້ຄຳເຂົ້າໃຈ ຕູ້ຄຳຮູ້ດີເນາະ. ແຕ່ບາງຄັ້ງພໍ່ແມ່ກໍຕ້ອງແຍກອອກວ່າອັນໃດຜິດອັນໃດຖືກ ແລະ ຄວນໄປຕາມ. ກ່າວທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງ ບໍ່ວ່າຊິຢູ່ຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ມາເຈີພໍ່ຕູ້ຄຳມື້ນີ້ ພີ່ນ້ອງເອີຍ ກໍບໍ່ມີຫຍັງຫຼາຍເນາະ. ເຫດການທີ່ມັນເກີດຂຶ້ນ ພີ່ນ້ອງເອີຍເນາະ ຄລິບລ່າສຸດທີ່ຕູ້ຄຳໄດ້ເອົາລົງໄປຫັ້ນເນາະ ກໍເກີດຄວາມເຂົ້າໃຈຜິດກັນຫຼາຍສິ່ງຫຼາຍຢ່າງ ພີ່ນ້ອງເອີຍເນາະ. ບາງຄົນກໍວ່າຕູ້ຄຳມາຖ່າຍໄປຫຍຸ້ງໄປຫຍັງ ອີ່ຫຍັງປະມານນັ້ນກໍມີເນາະ. ເພາະວ່າຕູ້ຄຳກະຖ່າຍນ້ອງມະນາວແຕ່ໃດມາຢູ່ແລ້ວ ແລະ ຕູ້ຄຳເມື່ອບາງຢ່າງນີ້ ຕູ້ຄຳກະໄດ້ໄປມອບລົດ ຫຼືວ່າໄດ້ຮູ້ເຫດການນຳເນາະ. ແຕ່ພໍຕູ້ຄຳກັບລົງມາແລ້ວ ກະເຫັນຕຸສິດເພິ່ນອັບເດດລົງເລື່ອງລາວທີ່ມັນເກີດຂຶ້ນ ຕູ້ຄຳກໍເລີຍຮູ້ສຶກວ່າ ເອົ້າ ຄືເປັນແນວນັ້ນ ຄືເປັນແນວນີ້ ລົດຄືກັບຄືນມາ ອີ່ຫຍັງປະມານນີ້ຫັ້ນນາ. ສິ່ງທີ່ຕູ້ຄຳຢາກອະທິບາຍໃຫ້ພີ່ນ້ອງເອີຍເນາະ ຢາກໃຫ້ທຸກຄົນຮູ້. ບັດພໍຕູ້ຄຳເຂົ້າເບິ່ງ ອໍ ເລື່ອງລາວເປັນແນວນີ້ ຕູ້ຄຳກໍເລີຍລົງຄລິບອະທິບາຍໃຫ້ຟັງວ່າເລື່ອງລາວເປັນແນວໃດເນາະ. ເພາະວ່າບາງຄົນກໍເຄີຍເຫັນ ແລ້ວກໍໄດ້ຮັບຮູ້ກັນເນາະ ແລະ ບາງຄົນບາງກຸ່ມກໍເວົ້າວ່າ ເອີ ລົດມອບໃຫ້ແລ້ວຄືເອົາຄືນ ຕຸສິດຄືເປັນຄົນແນວນັ້ນ. ຕູ້ຄຳເລີຍອອກມາອະທິບາຍເນາະ. ບາງຄົນກໍວ່າ ເອົ້າ ຕູ້ຄຳອອກມາເຂົ້າຂ້າງຕຸສິດບໍ ຄືບໍ່ຟັງທາງນັ້ນທາງນີ້ແດ່. ບໍ່ແມ່ນວ່າເຂົ້າຂ້າງ ຄືຕູ້ຄຳເວົ້າໃນມູນຄວາມຈິງວ່າ ລົດໄຖຄັນນັ້ນນະ ບໍ່ແມ່ນເງິນຕຸສິດຊື້ຫັ້ນນາ ພີ່ນ້ອງເອີຍເນາະ. ບໍ່ແມ່ນເງິນຕຸສິດຊື້ ເປັນເງິນຜູ້ໃຫຍ່ເນາະ. ຕຸສິດລາວກໍລຳບາກໃຈ ທຳໃຈຍາກຢູ່ທີ່ເກີດແບບນີ້. ແຕ່ວ່າບັດນີ້ຕູ້ຄຳເວົ້າລົງໄປໂລດ ບາງຄົນກໍວ່າຕູ້ຄຳຈັ່ງຊີ້ຈັ່ງຊັ້ນ ກໍຖືວ່າຈົບໄປ ຕູ້ຄຳກໍບໍ່ຫຍຸ້ງເນາະ ຈົບໄປ. ແຕ່ວ່າມື້ນີ້ເຫັນຕຸສິດເອົາລົງ ພີ່ນ້ອງ ວ່າພະເອກເນຍຖືກແມ່ຂອງນາງເອກເນຍໄລ່ໜີວ່າຊັ້ນ. ເອົ້າ ຫຍັງບາດນີ້ ພີ່ນ້ອງເອີຍເນາະ. ຍຸງ ຍຸງ ພີ່ນ້ອງເອີຍເນາະ ຍຸງ. ເອົ້າ ພີ່ນ້ອງເອີຍ ແລະ ບັດນີ້ເຫັນຕຸສິດເອົາລົງ ລາວກໍບໍ່ໄດ້ຖ່າຍຫຼອກ ລາວຖ່າຍໜ້ອຍໜຶ່ງ ລາວເອົານ້ຳມາໃຫ້ກິນເນາະ. ຄືວ່າເລື່ອງລາວນະ ວ່າແມ່ນາງເອກນີ້ໄລ່ອອກ ໄລ່ໜີບໍ ຫຼືວ່າແນວໃດ ເຮົາກໍບໍ່ຮູ້. ແລະ ປີນີ້ເນາະ ວ່າຊິໄດ້ລອງພະເອກ ຊິໄດ້ເບິ່ງພະເອກໄຖນາ ຊິໄດ້ເບິ່ງພະເອກດຳນາ ກໍບໍ່ໄດ້ເຫັນ ພີ່ນ້ອງເອີຍເນາະ. ກໍຖືວ່າເລອະເທອະເປື້ອນໄປເບິດ ບາດນີ້ບໍ່ຈັກຂີ້ຕົມ ບໍ່ຈັກຈໍລະບີ ເລອະເທອະເປື້ອນໄປຫຍັງໄປເບິດເລີຍ. ຜູ້ຊ່ອຍກໍຈົນບໍ່ຈັກຊິເຮັດແນວໃດແລ້ວລະ ກາຍເປັນຄົນຜິດ ກາຍເປັນຄົນບໍ່ດີໃນສາຍຕາເພິ່ນເນາະ. ຕູ້ຄຳເອງນະ ບໍ່ໄດ້ມີຈິດປະສົງອີ່ຫຍັງທີ່ຈະນັ້ນເນາະ ແຄ່ເວົ້າຄວາມຈິງເນຍ ສິ່ງທີ່ມັນເກີດຂຶ້ນຜ່ານມາເນຍ ກໍຍັງອັນນັ້ນຫັ້ນນະ ພີ່ນ້ອງເອີຍເນາະ. ເຊື່ອມໂຍງໄປເບິດ ຜູ້ຫຼັກຜູ້ໃຫຍ່ວ່ານັ້ນເນາະ. ຕູ້ຄຳກໍຖາມຜູ້ນັ້ນຜູ້ໃຫຍ່ເລີຍແຫຼ້ວ ຜູ້ໃຫຍ່ກໍບໍ່ຮູ້ບໍ່ເຫັນ ບໍ່ຈັກຫຍັງ ຜູ້ໃຫຍ່ກໍບໍ່ຮູ້ ນີ້ເຫັນບໍ່? ແຕ່ເຮົາກໍບໍ່ຢາກສືບສານຍືດຕໍ່ຄວາມຍາວ. ຂໍໃຫ້ມັນຈົບພຽງເທົ່ານີ້ ກໍຖືວ່າເປັນກຳ ເປັນວິບາກບຸນທີ່ເຮັດມາມັນບໍ່ຮອດບໍ່ເຖິງ ກໍວ່າກັນໄດ້ເນາະ. ມັນກໍເປັນຈຸດປະສົງຂອງເພິ່ນ ຕາມທີ່ເຮົາໄດ້ຮັບຂໍ້ມູນມາເນາະ. ອັນນີ້ກໍເປັນນາງເອກເວົ້າເອງວ່າ ແມ່ນາງເອກເວົ້າແນວນີ້ໄດ໋ ເພິ່ນວ່ານະ. ອັນນີ້ຄືນາງເອກເວົ້າໄດ໋ນີ້ໄດ໋. ນາງເອກ ທຸກຄົນກໍໜ້າຊິຮູ້ເນາະ ບໍ່ໄດ້ເອີ່ຍຊື່ນະ. ນາງເອກວ່າ ຖ້າວ່າພະເອກຊິເມືອບ້ານນີ້ ໂດຍຊິກັບໄປຫາລູກນີ້ ກໍຄືໃຫ້ພະເອກນີ້ມາເສຍເງິນໃຫ້ ເສຍເງິນໃຫ້ແມ່ນາງເອກເນາະ. ແຕ່ວ່າພະເອກນີ້ດ້ວຍຄວາມຮັກແພງນາງເອກ ຢາກລ້ຽງດູ ຢາກຢູ່ກັບນາງເອກເນາະ ຈຶ່ງຫາທາງທີ່ຈະໄປເຮັດການເຮັດວຽກເຮັດງານ. ຖ້າວ່າບໍ່ໄດ້ລົງມາໄທ ກະຊິໄປເຝົ້າສວນອ້ອຍ ຄືວ່າແນວນີ້ນະ ພີ່ນ້ອງເອີຍເນາະ. ແລະ ຕູ້ສິດຜູ້ທີ່ມີຈິດໃຈຫວັງດີ ກໍຍັງຖາມຢ້ຳໄປອີກວ່າ ເອົ້າ ຖ້າເຈົ້າຊິເມືອບ້ານເມືອເມືອງ ເມືອຫາລູກຫາເຕົ້ານີ້ ມີບໍ່ເງິນຄ່າລົດເມືອ? ທາງພະເອກກໍວ່າບໍ່ມີແດ່. ເຫັນບໍ່? ເລື່ອງສົງສານນີ້ ສົງສານນາງເອກກັບພະເອກນີ້ເນາະ. ກວ່າຊິຈົບນີ້ກໍ ປ້າ ພີ່ນ້ອງເອີຍເນາະ ແບບລະຄອນເລີຍ. ກວ່າອັນຊິຈົບເລື່ອງນີ້ ເຮົາໄດ້ເບິ່ງນີ້ ແຕ່ວ່າບໍ່ມີເລື່ອງໃດດອກທີ່ນາງເອກກັບພະເອກຊິຕາຍເນາະ ພີ່ນ້ອງ. ລະຄອນເລື່ອງໃດນີ້ບໍ່ມີ ພະເອກກັບນາງເອກຊິຕາຍ. ຕອນຈົບ ຈົບສົມບູນ ພະເອກກັບນາງເອກກໍໄດ້ຢູ່ນຳກັນ. ແຕ່ກວ່າມັນຊິຈົບກະຜ່ານມາມາກມາຍເນາະ. ແຕ່ວັນນີ້ມາປຽບທຽບກັບຊີວິດຈິງບາດນີ້ພີ່ນ້ອງ. ຖ້າວ່າພະເອກນາງເອກໃນລະຄອນນີ້ ຕອນຈົບນີ້ ພະເອກນາງເອກນີ້ຢູ່ດ້ວຍກັນຢູ່ແລ້ວເນາະ. ແຕ່ເນີ້ຍມັນເປັນຊີວິດຈິງບາດນີ້ພີ່ນ້ອງ. ຕອນຈົບນີ້ພະເອກຊິຕາຍຫຼືຊິຢູ່ກໍບໍ່ຮູ້ ຫຼືນາງເອກຊິຕາຍຫຼືຊິຫຍັງ ເຮົາກໍບໍ່ຮູ້ຫັ້ນນະພີ່ນ້ອງ ເພາະມັນເປັນຊີວິດຈິງ. ມັນບໍ່ຄືໃນລະຄອນເດ້ພີ່ນ້ອງ. ເລື່ອງລາວທີ່ມັນເກີດຂຶ້ນນະ ຊິມີໂຈນຜູ້ຮ້າຍຫຍັງກໍແລ້ວແຕ່ເນາະ ສຸດທ້າຍພະເອກກໍຄືພະເອກ. ແຕ່ວ່າເລື່ອງນີ້ນີ້ມັນຄືຊີວິດຈິງ ແລະ ຜູ້ຖ່າຍທອດອອກມານີ້ກະບໍ່ໄດ້ດັດແປງ ບໍ່ມີບົດ ບໍ່ໄດ້ຂຽນໃຫ້ຫຍັງທັງນັ້ນ ຖ່າຍອອກຈາກຊີວິດຈິງເລີຍ. ຊົ່ວວ່າໄປຕາມຊົ່ວ ດີວ່າໄປຕາມດີ ແມ່ນບໍ່? ເພາະໃນມຸມມອງຂອງທຸກຄົນເນາະ FC ກະອອກມາທາງດຽວກັນເບິດ. ມີແຕ່ວ່າປ່ອຍໄປຕາມເວນຕາມກຳຂອງພະເອກເນາະ ເພາະວ່າພະເອກເລືອກຜູ້ນີ້ແລ້ວເດ້. ເລືອກຜູ້ນີ້ແລ້ວ ແລະ ລ່າສຸດເນາະ ທາງນາງເອກນີ້ກໍຍັງມາຫາຕູ້ສິດ ຫຼືວ່າໂທຫາຕູ້ສິດຢູ່ວ່າຢາກໄດ້ລົດຄືນ. ຊຶ່ງໂດຍສະເພາະນາງເອກກັບພະເອກນີ້ ເພິ່ນກໍຢາກຊ່ອຍຢູ່ ອີ່ຕົນສົງສານຢູ່ເນາະ. ແຕ່ມັນໃນລະຄອນມັນຕ້ອງມີຕົວຮ້າຍກັບຕົວໂກງ ຕົວບໍ່ດີໄດ໋ພີ່ນ້ອງເອີຍເນາະ. ແຕ່ນາງເອກກັບພະເອກບັດຢູ່ກັບແມ່ນາງເອກບາດນີ້ ມັນກໍເລີຍແບບວ່າເປັນໄປບໍ່ໄດ້ ຄືຕູ້ສິດວ່າເນາະ. ແລະ ຕູ້ຄຳກະອັບເດດ ກະຖ່າຍທຳ ແລະ ຖ່າຍຄລິບໄປມາຫາສູ່ນ້ອງມະນາວຕະຫຼອດເນາະ ກັບນາງເອກນີ້ ພະເອກ ຄອບຄົວນາງເອກພະເອກນີ້ນະ. ແຕ່ມາມື້ນີ້ ມາມື້ທີ່ຕູ້ຄຳຖ່າຍຄລິບລົງໄປອະທິບາຍເລື່ອງທີ່ເພິ່ນຂຶ້ນໂຮງພັກມື້ນັ້ນນະ ກັບກາຍໄປວ່າ ຕູ້ຄຳເຂົ້າໄປຫຍຸ້ງເຮັດຫຍັງວ່າຊັ້ນ. ອ້າວ ຕູ້ຄຳເຂົ້າໄປຫຍຸ້ງຫຍັງ? ຕູ້ຄຳບໍ່ໄດ້ຫຍຸ້ງຫຍັງເລີຍ. ຕູ້ຄຳບໍ່ໄດ້ດ່າຜູ້ໃດ ບໍ່ໄດ້ພາດພິງເຖິງໃຜເລີຍເນາະ. ຕູ້ຄຳແຄ່ອະທິບາຍໃຫ້ຟັງ ແລະ ເລົ່າເຫດການໃຫ້ຟັງວ່າ ຕູ້ຄຳເນີ້ຍ ດ້ວຍຄວາມວ່າບໍ່ໃສ່ໃຈ ດ້ວຍຄວາມວ່າຮັກແພງ ບໍ່ໄດ້ລັງກຽດ ເຖິງແມ້ວ່າເພິ່ນຊິບໍ່ມັກຕູ້ຄຳ ຢ່າງເຊັ່ນຄືຕູ້ຄຳເວົ້າວ່າ ຄອບຄົວເພິ່ນເນາະ ຄືແມ່ລາວເວົ້າມື້ນັ້ນກໍວ່າ ຄືຕູ້ຄຳວ່າ ນ້ອງຂອງນ້ອງມະນາວນີ້ບໍ່ມັກຕູ້ຄຳນີ້ ມັນກໍເປັນເລື່ອງຈິງ. ແຕ່ນ້ອງເພິ່ນອາດ ຖ້າວ່ານ້ອງເພິ່ນເວົ້າອີ່ຫຼີນະ ເພິ່ນຊິຮູ້ດອກວ່ານ້ອງເພິ່ນນະໄປເວົ້າກັບໃຜເນາະ. ຕູ້ຄຳເລີຍບອກໃຫ້ຟັງວ່າຄວາມຮັກແພງເນີ້ຍ ຄວາມທີ່ບໍ່ມີຄວາມລັງກຽດເນີ້ຍ ແມ້ກະທັ່ງເຂົາບໍ່ມັກເຮົານີ້ ເຮົາກໍຍັງປົກກະຕິ ໄປມາຫາສູ່ ຖ່າຍຄລິບ ມີຫຍັງແບ່ງປັນປົກກະຕິຄືເກົ່າເນາະ. ບໍ່ແມ່ນວ່າຊິນັ້ນ ເຮົາເຂົ້າໃຈວ່າຄຳວ່າເປັນພໍ່ເປັນແມ່ນີ້ ມັນບໍ່ມີຢາກໃຫ້ລູກໄດ້ຊົ່ວດອກເນາະ. ຄຳວ່າພໍ່ແມ່ນີ້ ທຸກຄົນເລີຍ ທຸກຄຳກ້າເອົາຄໍເປັນປະກັນເລີຍວ່າ ບໍ່ມີພໍ່ແມ່ຄົນໃດຢາກໃຫ້ລູກຊົ່ວ. ພໍ່ແມ່ລ້ຽງລູກມາໄດ້ແຕ່ກາຍ ຈົນໃຫຍ່ເຕີບໂຕ ແຕ່ຈິດໃຈຂອງລູກພໍ່ແມ່ລ້ຽງບໍ່ໄດ້. ຢູ່ທີ່ວ່າລູກຈະເປັນລູກກະຕັນຍູ ຫຼືຄິດເຖິງບຸນຄຸນພໍ່ແມ່ ຄິດໃສ່ພໍ່ແມ່ນະ ມັນກໍຢູ່ທີ່ຈິດໃຈລູກອີກເທື່ອໜຶ່ງເນາະ. ຄຳວ່າຊົ່ວນີ້ ບໍ່ມີພໍ່ແມ່ຄົນໃດຢາກໃຫ້ລູກຊົ່ວ ອັນນີ້ຕູ້ຄຳເຂົ້າໃຈ ຕູ້ຄຳຮູ້ດີເນາະ. ແຕ່ບາງຄັ້ງພໍ່ແມ່ກໍຕ້ອງແຍກອອກວ່າ ອັນໃດຜິດອັນໃດຖືກ ແລະ ຄວນໄປຕາມຂະບວນການ ແລະ ຂັ້ນຕອນທີ່ເພິ່ນໄດ້ແຈ້ງມາຫັ້ນ ມັນຕ້ອງໄປແບບຊັ້ນເດ້ພີ່ນ້ອງເອີຍ. ໃນມຸມມອງຂອງຕູ້ຄຳເນາະ ດຽວຕູ້ຄຳຈະພາໄປເບິ່ງຄລິບຕູ້ສິດຈັກໜ້ອຍໜຶ່ງພີ່ນ້ອງເອີຍເນາະ. ທີ່ເພິ່ນໄດ້ອອກມານັ່ງຄຸຍເລື່ອງລາວກັບພະເອກກັບນາງເອກນີ້ແຫຼະ ທີ່ຈະໄປສວນອ້ອຍ ຫຼືວ່າໄປກຸງເທບ. ພີ່ນ້ອງເອີຍເນາະ ຕອນແລກວ່າຊິບໍ່ໃສ່ໃຈໄດ໋ນີ້. ຕອນແລກວ່າຊິບໍ່ໃສ່ໃຈ ຝົນຕົກຟ້າຮ້ອງເນາະ ແຕ່ເມື່ອກີ້ມັນແບບແສບຕາແຮງພີ່ນ້ອງ ປ່ຽງເລີຍ. ຕອນນີ້ຢູ່ກຸງເທບມະຫານະຄອນ ຝົນຕົກເດີພີ່ນ້ອງເອີຍເນາະ ຟ້າລົງ. ມື້ນີ້ກໍວັນທີ 10 ແລ້ວພີ່ນ້ອງເອີຍເນາະ ກໍຖືວ່າເປັນວັນສຸດທ້າຍບໍ ຫຼືວ່າແນວໃດ ຕາມຟ້າຝົນອາກາດ ຫຼືວ່າກົມອຸຕຸເພິ່ນໄດ້ແຈ້ງມາເນາະ ວ່າຝົນຊິຕົກຮອດວັນທີ 10 ເນາະ. ແຕ່ວ່າເລື່ອງທຳມະຊາດ ໄພທຳມະຊາດເນີ້ຍ ເຮົາບໍ່ຮູ້ດອກວ່າມັນຊິມາແບບໃດໄມ້ໃດເນາະ. ກະເປັນເລື່ອງທຳມະຊາດ ເຮົາບໍ່ຮູ້ເນາະ ແຕ່ວ່າເລື່ອງກົມອຸຕຸນີ້ກໍຢາກແມ່ນຢູ່ເນາະ. ເອົາ ກະປະມານນີ້ພີ່ນ້ອງ ດຽວຕູ້ຄຳຈະພາໄປເບິ່ງຊົມຄລິບຂອງຕູ້ສິດທີ່ເພິ່ນໄດ້ອອກມານັ່ງເວົ້າໜ້ອຍໜຶ່ງເນາະ ເລື່ອງທີ່ນ້ອງມະນາວມາຫາ ແລະ ມາສີເຂົ້າຫັ້ນແຫຼະພີ່ນ້ອງເອີຍ. ໄປເບິ່ງຊົມນຳກັນ. ກັບນາງເອກ ມາຫາແຕ່ເຊົ້າອີກແລ້ວມື້ນີ້ ພະເອກກົ້ມໜ້າ ດຽວຊິລົມກັນຫຼັງໄມກັບເພິ່ນ ພະເອກກັບນາງເອກ ດຽວຊິເລົ່າສູ່ຟັງ FC ຟັງນຳຫຼັງ. ລາວ ຫຼືຢູ່ໃສກໍຕາມ ເຮົາອ່ານອອກຂຽນໄດ້ ເຮົາທັນຄົນສະຫຼາດເນາະ ຫຼືວ່າ ຖ້າໄປໄກໄດ້ກວ່ານັ້ນກະ ໂອ້ຍ ສົມມຸດວ່າຮຽນຈົບມັດທະຍົມ ເລື່ອງຄວາມຮັກລະຫວ່າງຜູ້ບ່າວຜູ້ສາວເນາະ ຄວາມຮັກຄູ່ຜົວເມຍ ນາງໄອຜ້າແດງ ເພິ່ນກະມີອຸປະສັກຫຼາຍ ພີ່ນ້ອງເອີຍເນາະ. ເພິ່ນກະມີອຸປະສັກຫຼາຍ ອຸປະສັກທີ່ວ່າເຮັດໃຫ້ຫຼາຍອັນຫຼາຍຢ່າງນີ້ມັນບໍ່ລົງລັອກເນາະ ມັນບໍ່ເປັນໄປຕາມທີ່ເຮົາຄິດໄວ້ ເວົ້າຊັ້ນຊະ. ເພາະວ່າມັນຄືຊີວິດຈິງເດ້ ມັນບໍ່ແມ່ນລະຄອນ ແລະກະມັນບໍ່ແມ່ນວ່າເຮົາປຸງແຕ່ງ ຫຼືນາງເອກເພິ່ນໂທມາວ່າ ຂໍຄືນໄດ້ບໍ່ລົດໄຖຫັ້ນນະພີ່ນ້ອງ ແຕ່ວ່າມັນກະເປັນໄປບໍ່ໄດ້ພີ່ນ້ອງເອີຍເນາະ. ແລະບັດນີ້ນີ້ ເມື່ອວານນີ້ນີ້ເພິ່ນກະມາ ເພິ່ນມາສີເຂົ້າ ພະເອກກັບນາງເອກ ເພິ່ນຍູ້ລໍ້ມາສີເຂົ້າເນາະ ເພິ່ນຍູ້ລໍ້ມາສີເຂົ້າ. ທີແລກເພິ່ນກະບໍ່ກ້າເວົ້າອີ່ຫຍັງນຳຕູ້ສິດດອກເນາະ ເພິ່ນກະບໍ່ປາກ ແລ້ວກະນັ່ງຢູ່ນອກພຸ້ນແຫຼະ. ຕູ້ສິດກະເລີຍໄປເອົານ້ຳ ເຢັນນ້ຳມາໃຫ້ກິນ ແລ້ວກະຖາມກິນເຂົ້າກິນນ້ຳແລ້ວບໍ່ ແມ່ນຫຍັງຫັ້ນແຫຼະ. ຕູ້ສິດກະເຢັນນ້ຳເຢັນມາໃຫ້ກິນເນາະ ເຢັນນ້ຳເຢັນມາໃຫ້ກິນ ແລ້ວກະບອກ ອະທິບາຍສູ່ຟັງວ່າ ລະຫວ່າງຕູ້ສິດ ແລະກະຜູ້ໃຫຍ່ນີ້ ບໍ່ໄດ້ມີຄວາມໂກດແຄ້ນ ຫຼືວ່າຄຽດ ຫຼືຮ້າຍ ຫຼືຊັງເນາະ ໃຫ້ພະເອກກັບນາງເອກເນາະ ໃຫ້ພະເອກກັບນາງເອກ ພຽງແຕ່ວ່າ ພຽງແຕ່ວ່າແມ່ນາງເອກນີ້ ພຽງແຕ່ວ່າພະເອກກັບນາງເອກນີ້ຍັງຢູ່ກັບແມ່ນາງເອກເນາະ ມັນກະເລີຍ ການຊ່ວຍເຫຼືອກະເລີຍ ມັນກະເປັນໄປບໍ່ໄດ້ແລ້ວຫັ້ນນະພີ່ນ້ອງເນາະ ກະເລີຍອະທິບາຍສູ່ຟັງແບບນັ້ນ ເນາະ ກໍເວົ້າຫຼາຍຢ່າງເນາະ ຄືວ່າ ແຕ່ວ່າຕຸສິດນະບໍ່ໄດ້ຖ່າຍຄລິບດອກເນາະ ເພາະວ່າມີແຕ່ຖາມກັນຕໍ່ໜ້າ ແຕ່ວ່າບໍ່ໄດ້ຖ່າຍຄລິບ ແລະ ເບິ່ງພະເອກນະ ກຸ້ມໃຈແຮງພີ່ນ້ອງ ເບິ່ງພະເອກນະ ແບບອຸກໃຈສຸດໆເລີຍ ເປັນຕາອີ່ຕົນ ແຕ່ຄືເວົ້າແຫຼະ ໃນເມື່ອວ່າພະເອກຍັງຢູ່ໃນຈຸດນີ້ຢູ່ແຫຼະ ຊ່ອຍຫຍັງບໍ່ໄດ້ເນາະ ຜູ້ໃຫຍ່ກໍປຽບສະເໝືອນເທວະດາ ແຕ່ກະເທວະດາເພິ່ນກໍຊ່ອຍຫຍັງບໍ່ໄດ້ ເພາະວ່າ ຊິເວົ້າແລ້ວກະເວນກຳເນາະ ທີ່ວ່າມັນຊ່ອຍກັນບໍ່ໄດ້ ຖ້າຍັງຢູ່ໃນຈຸດນີ້ ແລະບັດນີ້ພີ່ນ້ອງ ແລະບັດນີ້ນີ້ ຂ້ອຍກໍເລີຍຖາມພະເອກນີ້ຊິ ໂອ້ຍ ຍຸງ ພະເອກນີ້ຊິເອົາຈັ່ງໃດຕໍ່ກັບຊີວິດເນາະ ເອົາຈັ່ງໃດຕໍ່ກັບຊີວິດ ຄືວ່າ ພະເອກນີ້ວ່າຊິຫາທາງໄປແລ້ວ ຕອນນີ້ນະ ຄືວ່າຊິໄປ ບາງທີກໍຊິໄປເຝົ້າສວນອ້ອຍ ວ່າຊັ້ນເດ ໄປເຝົ້າສວນອ້ອຍ ວ່າຊິຊວນນາງເອກໄປນຳ ແຕ່ບໍ່ຮູ້ວ່ານາງເອກນີ້ຊິໄປຫຼືບໍ່ເນາະ ວ່າຊິໄປສວນອ້ອຍ ເຝົ້າສວນອ້ອຍ ເພາະວ່າມັນບໍ່ມີທາງເລືອກ ບໍ່ມີວຽກເຮັດເນາະ ຫຼືວ່າບາງທີກໍຊິໄປໄທ ບາງທີກໍຊິໄປໄທ ແລະກະບາງທີກໍຊິເມືອບ້ານ ເມືອຫາລູກ ເພິ່ນວ່າມາໄດ້ຊິ ວ່າຊິເມືອຫາລູກ ແລະ ຕຸສິດກໍເລີຍບອກເພິ່ນ ອັນນີ້ບອກແບບຕົງໆ ບໍ່ອ້ອມບໍ່ຄ້ອມເນາະພີ່ນ້ອງເນາະ ວ່າ ຖາມເພິ່ນວ່າມີເງິນຢູ່ບໍ່ ເພິ່ນວ່າກໍບໍ່ມີແຫຼະ ບໍ່ມີຈັກກີບ. ຕາມພາບມາກະເປັນຈັ່ງໃດພີ່ນ້ອງ ທຸກຄົນຄິດເຫັນຈັ່ງໃດກັບເລື່ອງນາງເອກພະເອກເນາະ? ອັນນີ້ຕູ້ຄຳນີ້ເວົ້າເຖິງອ້າຍເກດໄດ໋ນີ້ ຫຼືວ່າເວົ້າເຖິງພະເອກກັບນາງເອກນີ້ເນາະ ຜູ້ທີ່ໜ້າສົງສານເລີຍພີ່ນ້ອງເອີຍເນາະ ຄືວ່າເພິ່ນນີ້ກໍໜ້າສົງສານແຮງເນາະ ແລະ ອຸກໃຈນະ ຄືຕຸສິດເວົ້າຫັ້ນແຫຼະ ຄືຕຸສິດເວົ້ານີ້ກະ ລາວນີ້ກໍໜ້າຕາແບບຊີຣຽສ ແລະ ຄິດຫຼາຍພີ່ນ້ອງເອີຍ ແລະ ຄິດຫຼາຍ ບໍ່ຮູ້ວ່າຊິໄປທາງໃດດີ ບໍ່ຮູ້ວ່າຊິເຮັດຈັ່ງໃດດີ ເພາະວ່າມັນເກີດຂຶ້ນກະ ມັນບໍ່ໄດ້ເກີດຂຶ້ນກັບພະເອກກັບນາງເອກເນາະ ແຕ່ວ່າເພິ່ນກໍຍັງຢູ່ກັບຜູ້ຫຼັກຜູ້ໃຫຍ່ ຢູ່ກັບພໍ່ແມ່ນາງເອກ ມັນກໍເລີຍຢາກຍາກແດ່ໜ້ອຍໜຶ່ງພີ່ນ້ອງເອີຍເນາະ ແຕ່ບາງຄັ້ງບາງເທື່ອເຮົາກໍຕ້ອງເຂົ້າໃຈໄດ໋ເນາະ ທຸກຄຳກໍເຂົ້າໃຈ ຕຸສິດກໍເຂົ້າໃຈ ທຸກຄົນກໍເຂົ້າໃຈຕຸສິດ ແລະ ເຂົ້າໃຈຕຸຄຳນຳເນາະ ວ່າມັນເປັນຈັ່ງໃດ ເລື່ອງລາວທີ່ມັນເກີດຂຶ້ນຫັ້ນນະພີ່ນ້ອງເອີຍເນາະ ບໍ່ໄດ້ມີເຈດຕະນາທີ່ຊິມາເວົ້າວ່າໃຫ້ຜິດໃຫ້ຮ້າຍກັນໃດພີ່ນ້ອງເອີຍເນາະ ຕຸຄຳກໍເຂົ້າໃຈວ່າ ແມ່ນຢູ່ ບາງຄົນວ່າ ໂອ້ຍ ເອົາມອບລົດໃຫ້ແລ້ວ ຄືມາເອົາຄືນເນາະ ຕຸສິດ ຕຸສິດກະບໍ່ຈັກແນວເຮັດ ບໍ່ຈັກແນວວ່າແຫຼະ ມັນກໍເປັນຈຸດປະສົງຂອງຜູ້ໃຫຍ່ ແລະ ເງິນຜູ້ໃຫຍ່ເນາະ ແຕ່ວ່າໄດ້ຊະພີ່ນ້ອງ ບາງຄົນກໍວ່າ ໂອ້ຍ ຊື້ລົດໄຖນ້ອງມະນາວ ແຕ່ໃຊ້ຊື່ອັນຕຸສິດ ໃຫ້ໃຊ້ຊົ່ວຄາວ ຖ້າຊື້ໃຫ້ແລ້ວກໍຊື້ເດັດຂາດໄປເລີຍ ມັນຊິໃຊ້ຊື່ໃຫ້ມີອຳນາດຢູ່ ບາງຄົນກໍວ່າແນວນີ້ກໍມີແຫຼະ ບາງຄົນກໍວ່າແນວນີ້ກໍມີເນາະ ແຕ່ວ່າເຮົາກໍເຮັດຕາມຈຸດປະສົງຂອງຜູ້ໃຫຍ່ເພິ່ນເດ້ ວ່າໄດ້ຊະເນາະພີ່ນ້ອງເອີຍ ເອົາ ກໍໂອເຄພີ່ນ້ອງ ກໍຄືປະມານນີ້ເນາະ ຄລິບນີ້ກໍຝາກໄວ້ສ່ຳນີ້ພີ່ນ້ອງ ສິ່ງທີ່ເວົ້າມາທັງເບິດນີ້ເນາະ ຖ້າວ່າເວົ້າຜິດພາດປະການໃດ ກໍກາບຂໍໂທດຂໍອະໄພນຳຫຼາຍໆເນາະ ລາງເທື່ອຕຸຄຳກໍອາດຈະເວົ້າເຖິງບໍ່ເຖິງການ ອັນໃດທີ່ຜິດທີ່ບໍ່ຖືກກໍບອກສອນກັນໄດ້ເນາະພີ່ນ້ອງເນາະ ແຕ່ຖ້າວ່າຕູ້ຄຳບໍ່ຜິດ ສິ່ງທີ່ເວົ້າມາ ມັນບໍ່ແມ່ນເລື່ອງຈິງເນາະ ຕູ້ຄຳກໍບໍ່ຍອມຄືກັນໃດ໋ ຕູ້ຄຳກໍຕອບໂຕ້ຄືກັນ. ຖ້າສິ່ງອັນໃດທີ່ມັນຜິດ ຕູ້ຄຳເວົ້າບໍ່ຖືກ ກະຕູ້ຄຳກໍຍອມພ້ອມຮັບຟັງທີ່ຈະມາປ່ຽນແປງ ແລະ ຂໍໂທດເນາະ. ແຕ່ຖ້າວ່າຕູ້ຄຳບໍ່ຜິດ ຕູ້ຄຳກໍຕອບໂຕ້ສູ້ຄືກັນເນາະ. ແລະ ຄິດຊິມີບັນຫາກັບຕູ້ຄຳ ຫຼືຊິມີເລື່ອງ ມັນກະມີໄດ້ເນາະ ແຕ່ມັນກະຊິຢູ່ນຳກັນຍາກພີ່ນ້ອງ ເພາະເຮົາກະຄົນບ້ານດຽວກັນ ຜ່ານໄປຜ່ານມາກະເຫັນກັນຢູ່ພີ່ນ້ອງເນາະ. ມັນບໍ່ມີໃຜຢ້ານໃຜພີ່ນ້ອງເອີຍ ຄົນຄືກັນນີ້ມັນບໍ່ມີໃຜຢ້ານໃຜເນາະ. ຖ້າຕູ້ຄຳບໍ່ລົ້ມນະ ຕູ້ຄຳກໍກ້າຄືກັນເນາະພີ່ນ້ອງເອີຍ. ຖາມວ່າຢາກມີບໍ່? ມັນກໍບໍ່ຢາກມີພີ່ນ້ອງເອີຍເນາະ. ຄົນເຮົານະ ເວົ້ານົວຫົວມ່ວນຫຍອກກັນ ມັນກໍເປັນເລື່ອງປົກກະຕິເນາະ ແຕ່ເພິ່ນກໍບໍ່ໄດ້ເປັນແບບຄືທີ່ເຮົາຄິດຫັ້ນນະພີ່ນ້ອງເອີຍເນາະ. ເຈົ້າຮູ້ບໍ່ຈິດໃຈຂ້ອຍ? ຂ້ອຍກໍບໍ່ຮູ້ຈິດໃຈເຈົ້າ ແມ່ນບໍ່ລະ? ບາງເທື່ອໃຈເຈົ້ານະ ໂອ້ຍ ຮັກແພງຂ້ອຍຢູ່ ບໍ່ໄດ້ເຮັດອີ່ຫຍັງຂ້ອຍດອກ ແຕ່ຄຳເວົ້າຄຳຈາ ການກະທຳ ສີໜ້າສີຕາເຈົ້ານີ້ ມັນສື່ອອກມາໃຫ້ຂ້ອຍນີ້ ຂ້ອຍຄິດວ່າເຈົ້ານີ້ຊິທຳລາຍຂ້ອຍ ຂ້ອຍກໍເອົາເຈົ້າກ່ອນກໍມີໄດ໋ ເຫັນບໍ່? ມັນກໍຊິກາຍເປັນແບບນີ້ກໍມີພີ່ນ້ອງເອີຍ. ແຕ່ເພາະວ່າເຮົາບໍ່ຮູ້ໃຈກັນເດ້ ແມ່ນບໍ່ລະ? ກໍປະມານນີ້ແຫຼະເນາະ ກໍຝາກໄວ້ສ່ຳນີ້ພີ່ນ້ອງເອີຍເນາະ. ມີແຕ່ວ່າຂໍຂອບຄຸນຂອບຄຸນ FC ຫຼາຍໆເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊ ແລະ ກົດຕິດຕາມ ແລະ ກົດ Subscribe ໃຫ້ພີ່ນ້ອງເອີຍເນາະ. ແລະ ທີ່ສຳຄັນພີ່ນ້ອງ ຂອບຄຸນຫຼາຍໆ ຄື FC ບໍ່ກົດຂ້າມໂຄສະນາໃຫ້ຕູ້ຄຳເນາະ. ຕູ້ຄຳໄດ້ລາຍໄດ້ຈາກໂຄສະນານິດໜ້ອຍ ເພື່ອໄດ້ເງິນໄດ້ຄຳມາຈຸນເຈືອຄອບຄົວ ຊື້ປາແດກແປ້ງນົວຫັ້ນແຫຼະພີ່ນ້ອງເອີຍເນາະ. ອາຊີບ YouTube ຫຼືວ່າທຳຄອນເທັນ ຕູ້ຄຳກໍມັກຢູ່ ແຕ່ວ່າເງິນເດືອນຈາກ YouTube ນີ້ມັນກໍບໍ່ແນ່ນອນທຸກເດືອນເນາະ ທຳໃຫ້ຕູ້ຄຳນີ້ບໍ່ໄດ້ຢູ່ບ້ານ ດີ້ນລົນຈາກບ້ານຈາກເມືອງມາຫາເງິນຫາຄຳຢູ່ໄທພີ້ແຫຼະພີ່ນ້ອງເອີຍເນາະ. ເຮົາກໍບໍ່ວ່າກັນພີ່ນ້ອງ ຄົນທີ່ລຳບາກກວ່າເຮົາກໍຍັງມີຫຼາຍເນາະ. ເຮົາມີກິນມີຢູ່ສ່ຳນີ້ ຢູ່ດີມີແຮງ ບໍ່ມີໜີ້ບໍ່ມີສິນ ບໍ່ມີໂລກບໍ່ມີໄພ ກໍຖືວ່າເປັນລາບອັນປະເສີດແລ້ວເນາະພີ່ນ້ອງເນາະ. ແຕ່ວ່າທຸກຄົນມັນຕ້ອງມີເບິດເນາະພີ່ນ້ອງ ມີເວນມີກຳ ມີບຸນວາສະໜາທຸກຄົນພີ່ນ້ອງເອີຍ. ເອົາ ກະປະມານນີ້ເນາະ ທ້າຍນີ້ສຸດນີ້ກໍຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.